ສະບາຍດີທ່ານຜູ້ຟັງທີ່ເຄົາລົບເນາະ ທ່ານຜູ້ຊົມທີ່ຮັກແພງ, ຕອນນີ້ເຮົາກະໄດ້ມາຮອດງານເປັນທີ່ຮຽບຮ້ອຍແລ້ວເນາະ. ຕອນນີ້ກະປະຈຳຢູ່ທີ່ບ້ານໂສມນ້ອຍເດີ. ພົບພໍ້ກັນໃນຄລິບພີ່ນ້ອງ, ບັນຍາກາດມ່ວນໆເນາະ. ມື້ນີ້ເຮົາຈະຖ່າຍຄລິບບັນຍາກາດໃຫ້ພີ່ໃຫ້ນ້ອງເຮົາເບິ່ງກັນເດີ. ຢ່າລືມຝາກຕິດຕາມ ກົດໄລ ກົດແຊເນາະ ຊ່ອງມ່ວນຂອງເທີນມິວສິກເດີ. ເອົາ ພົບກັນໃໝ່ໃນບັນຍາກາດພີ່ນ້ອງເນາະ. ໂທໄປຫາຫຼາຍຄັ້ງເທີກໍໄມ່ຮັບ ຫຼືທີ່ໄມ່ຮັບ ເພາະກົວຄົນຂ້າງໆສົງໄສ ພູດມາຕົງໆ ທີ່ນີ້ກໍຄົງເຂົ້າໃຈ ຂໍພຽງຮັບສາຍ ໃຫ້ໂອກາດໃຈໄດ້ພູດອີກຄັ້ງ. ເອົາ ມາເດີ ກິນເຝີນຳກັນເດີ. ສະບາຍດີປີໃໝ່ ກິນເຝີນຳກັນເດີທຸກທ່ານທຸກຄົນເດີເຈົ້າ. ມື້ນີ້ມາຂຶ້ນເຮືອນໃໝ່ລູກອີ່ແມ່ເດີ ເຮືອນອ້າຍອຸດເນາະ ຢູ່ທີ່ບ້ານໂຊກນ້ອຍ ເມືອງໄຊເສດຖາ ນະຄອນຫຼວງວຽງຈັນເດີ. ເອົາ ອ້າຍບົວຊີມເບິ່ງແຊບບໍ່? ມາຟັງລຳບັດຄືນບ້ານ ໃຫ້ພໍ່ແມ່ສຸກສຳລານ ຄືນບ້ານໃຫ້ເລື່ອງລື່ນ ມີເງິນແສນເງິນໝື່ນ ທຸກວັນຄືນຢ່າພົບກຸມ ພະຄຸນຄຸ້ມຢ່າໝົ່ນໝອງ ດີໃຈຫຼາຍອ້າຍ ແລະ ນ້ອງ ທີ່ມາຊ່ອຍເປັນແຮງໃຈ ພວງມາໄລຍໍຍົກ ຍື່ນມາບໍ່ລະເວັ້ນ. ແສງຕາເວັນນັ້ນມາຟ້ອງ ຂອບຟ້າເປັນສີທອງ ເລີຍຈຳຕ້ອງສິລາ.